ଆଜି ମତେ ଫେର୍ ଥରେ ଇ ଛୁଆମାନେ ସୋର୍ କରେଇଦେଲେ, ସ୍କୁଲ ଲାଇଫ କେ ଗୋଲ୍ଡେନ ଲାଇଫ ବୋଲି କାଁ ଯେ କହେସନ୍। ସକାଳୁ ଉଠି କରି ପହଲା ଆମର ଛକ ନୁ ଇଣ୍ଡିଆ ମ୍ୟାପ କାଟଲି, ତାରପରେ ବାହାରି କରି ସ୍କୁଲ କେ আসলি। YouTube content creation, college ଆଉ ଆମର ଦୁକାନ ରେ ହେଲ୍ପ କରବାର ସାଙ୍ଗେ ସାଙ୍ଗେ ମୁଇଁ ପକେଟ ଖର୍ଚ୍ଚା ବାହାର କରବାର ଲାଗି social media marketing ବି କରସି। ଆଜି independence day celebration ଲାଗି ଆମର ସ୍କୁଲ ର ଛୁଆ ମାନେ ବହୁତ ଖୁଶ ଥିଲେ ଆଉ ଏଇଟା ତାଙ୍କର ପହଲା ପରଫର୍ମାନ୍ସ ବି ହେବାର କେ ଯାଉଥିଲା। ସ୍କୁଲ କେ ଆସିଲା ପରେ ଛୁଆ ମାନେ ମତେ ତାଙ୍କର କଷ୍ଟ୍ୟୁମ ଦେଖାଉଥିଲେ। ଯେତେବେଲେ ଆମେ ବରଗଡ଼ ବାନ୍ଧୁଟିକରା ଛକ କେ ଆସିଲୁ, ସେନୁ ସବକର ଲାଗି ସରବତର ବ୍ୟବସ୍ଥା ହେଇଥିଲା। ଛୁଆ ମାନେ ତ ପିଇଲେ ଆଉ ମୋର ଲାଗି ବି ଦୁଇ ଦୁଇ ଗ୍ଲାସ ଆନିଦେଲେ। ଫ୍ଲାଗ ହୋଷ୍ଟିଂ ଆଉ ମାର୍ଚ୍ଚ ହେଲା ପରେ cultural programme start ହେଇଗଲା ଆଉ ସବୁ ସ୍କୁଲର ଷ୍ଟୁଡେଣ୍ଟସ ମାନେ ବହୁତ ବଢିଆ ପରଫର୍ମ କଲେ। ଡାନ୍ସ କରଲା ପରେ ବି ଛୁଆ ମାନେ ଫୁଲ ଏନର୍ଜେଟିକ ଥିଲେ ଆଉ ଯେତେବେଲେ ବି ଟାଇମ ମିଲସି, ସେମାନେ ମତେ ତାଙ୍କର ଷ୍ଟୋରିଜ ମାନେ ସେୟାର କରସନ୍। ଯାହା ବି କହ, ସ୍କୁଲର ଛୁଆ ମାନଙ୍କର ସାଙ୍ଗେ ଟାଇମ ସ୍ପେଣ୍ଡ କରବାର ଲାଗି ଭଲ ଅପସନ ଟେ ପାଇଛେ ମୁଇଁ। ଆମର ସ୍କୁଲର ଅଧା ଛୁଆ ମାନେ ମତେ ଦାଦା କହେସନ୍ ଆଉ ସାର୍ କହେସନ୍। ଆଜିର ଭିଡିଓରେ ଏତକି। ବାକି କମେଣ୍ଟରେ ହାର୍ଟ ଗୋଟେ ଗୋଟେ ମିଲବାର କଥା। ଜୟ ହିନ୍ଦ।